መርሐባ ብኩም ሓይሳም መተቅብለት ተለቪዝዮን ኤሪትርያ፣ ከፎ ወዐልኩም። ለተሌ በርናምጅ ቴራብ ቱ። መህረጃን ሸባባት ኤሪትርያ ምን ሰነት 2004 እንደ አንበታ ሐቆ ክል ክልኤ ሰነት ዲብ ሳወ ገብእ ሀላ። ዮም ዓመት ህዬ ምን ዮም 13 እስክ ዮም 15 ወርሕ ሰቦዕ 2018 ዲብ መርከዝ ሸባባት ወዔማት ወጠንየት ላቱ መዐስከር ሳዋ ሳምናይ መህረጃን ሸባባት ኤሪትርያ፣ ሸባባት ደማነት ተጠውር ዳይም እት ሐንቴ ለትብል ሰቅራት እግል ልግበእ ቱ። እብለ መናሰበት እላ፣ እግል ፈስቲቫል መንደሊታት ጋብእ ለሀለ መዳላይ፣ ተረት መህረጃን ዲብ አደቀቦት መትከምካም ወመትነዛም ቅወት ሸባባት፣ መቅደረት ሸባባት ዲብ ፍጥር ስናዐት፣ ዓዳት ወፈን ወዲብ ከሊቅ ማዕጸም ዲብ ሽቅል ዐማር ወጠን ለህሌት እግሉ ተረት እበ ለከስስ ተውዴሕ እግል ለሀበና፣ ዲብ መሕበር ወጠን ሸባባት ወደረሰ ኤሪትርያ ፈርዕ አቅሊም ዐንሰባ መስኡል ቅስም ስያሰት ወተንዚም ሻብ አኑር ሁመድ ዓዝማም ህሌና። ሻብ አኑር፣ አሰናይ ደሐን መጸካ። አሰናይ ደሐን ጸንሐው። ሰልፍ እብ ስሜትና ወስሜት ኩሎም መተንስየትና ተውዴሕ እግል ተሀብ ምን ከረን ዲብ ስቱድዮ እግል ትሕደር እበ ለአርኤካሀ ንየት ሰኔት እግል ሐምደካ እፈቴ። ብዕድ ዲባ ተውዴሕና እግል ንእቴ፣ ሰልፍ መህረጃን እምብል እንደ ህሌነ፣ ጠብዓን መዕነቱ ዐባይ ተ። ከመህረጃን ሸባባት ኤሪትርያ ሚ ቱ ሀደፉ እግል ኒበል እንቀድር? ሐቴ ወዛረት እዕላም እግላ በርናምጅ ናይ ሸባብ አው በርናምጅ ናይ መህረጃን ናይ ሸባባት ዐቢ ምህመት እብ ሀይብኩም ከዲብላ እብ ዐዚምኩም አናመ ሐምደኩም። ከብ አተላላይ ቀደም ዲብላ ሀደፍ ናይላ ወደ ሀዳፍ ናይላ መህረጃን ቀደም እትያትና ከልፍያት ናይ መህረጃናት ዲብ ኤሪትርያ ወሄን ሸባባት መህረጃን ናይ ሸባብ ከፎ ለመጽአቱ ከፎ ለአስተብዳ ዲቡ እግል ንትሃጌ። ከክነ ክም ነአምሩ መህረጃን አው ፌስቲቫል ዲብ ኤሪትርያ ቀደም ሕርየት ምን ፌስቲቫላት አው መህረጃናት ናይ ቦለኘ ምን እንደ አስተብዳ ሸዕብ ኤሪትርያ በርናምጃት ናይ መህረጃን ለአትጋይስ ጸንሐ ወሀላ ወሐቆ ሕርያትማ እብ ዐቢሁ ምነ በርናምጅ ናይ ሸባብ ናይ በርናምጅ ናይ መህረጃን ናይ ወጠን ምኑ እንደ አስተብዳ በርናምጃት ናይ መህረጃናት ናይ ሸባብ ለአትጋይስ ጸንሐ። ከመህረጃን ናይ ሸባብማ ምነ መህረጃናት ለቀደምነ ለትጋይስ ለዐለ ምነ አተላላይ ናዩት ወምኑ ብዙሕ ለትፈንትዮ ለቡ ንበለቱ። ከሀዳፍ ናይ መህረጃን ሸባብ ብዙሕ ቱ። ለሀዳፍ ናዩ ሙርመ ምንመቱ ሰለስ አርበዕ አው ሐምስ እግል ንስሜቱ። ከሀደፍ ናይ በርናምጃት ናይ ሸባብ ሐቴ መህረጃን፣ ዲብ መህረጃን ለትፈናተ ከልፍያት ለቦም ሸባብ ዲብ ሐቴ መአዲ፣ ዲብ ሐቴ ዐግሎ አው መአዲ እንዴ አምጸካ ሐቴ ዓይነት ተጅርበት አምር ወጠቢዓት ወዓዳት እግል ልትባደሎ ወእግል ልትቃየሮ ሐቴ ምነ ሀደፉ ቱ። ካልአይት ለትፈናተው ቅደር ወንየት ለቦም ሸባብ ለናዮም ፍሬ ወሽቅል ናዮም ዲብ ዐመል ለልተርጀም ዲቡ ወዲብ ዕፌ ወዲብ ለልትርኤ ዲቡ መርሐለት አው አካን ሰበት ገብአ፣ ሸባብ ዝያድ ለሸቁ ዲቡ ወፍሬ ናዮም ለልርኡ ዲቡ መናሰበት ሰበት ገአት ምህመት ናይ ዐባይ ተ በለቱ። ካልእ ምነ ዐባይ ሀዳፍ ናይ መህረጃን ናይ ሸባብ፣ ሸባብ ዲብ በርናምጃት ናይ ክድመት ናይ ወጠን ወዳፍዖት መዳፍዐት ናይ ወጠን ለወዱ ለህለው አሽቃላት ዝያድ እብ ንዙም ገበይ ለልትቀየም ዲቡ ወለልትርኤ ዲቡ ወሲቀትመ እግል ሰጅል ለብድዩመ ለልትሰጀል ዲቡ መናሰበት ሰበት ገብአት ምህመት ናዩ ዐባይ ተ በለቱ። ወአተላላይ በርናምጃት ናይ ሸባብ ናይ ፌስቲቫላት አው መህረጃናት ናይ ሸባብ ዲባ ለሐልፋ ቅየም ወታሪክ ናይና ወጅንስያትና ለናይ ሰውረት ቅየምና ወመዋቅፍና ወመባድእና ዲብ እሊ ጂል እሊ ለልትሐላለፍ እቡ አግቡይ፣ ምነ ዐበዩ አግቡይ ሰበት ገብአት፣ እሊ ጂል እሊ ምና ዲብ ሰውረት ለዐወቴና ቅየም ወሰዋልፍ ወመባዲእ ወነሻጣት ለስጁል ለሀላ ምን ሰጃይል ለፈግር ዲቡ ወዐቢሁ እብ ዐመል ለልትርኤ ዲቡ መናሰበት ሰበት ገብአት ምነ ሀዳፍ ናዩ እሊ መገንስ ምን ቀድር በለቱ። ከእሊ ሌጠ እንዴ ኢገብእ ሸባባት ምን ወጠንየት ለነቅስ ሓጃት አው ቄር ወጠንየት ለገብአ እግል ደውለ እግል አተረዶት ናይ ወጠንየት ለኢነፌዕ ጠቢዓት ለትቃወሞ ዲቡ አው ለእብ ዲቡ ዲበ ክምሰልሁ እግል እሊ እግል ወጠንየት ለለአተርድ ዓይነት ነሻጣት ሕድ አው መባድል ናይ እግል ወጠንየት ለለአተርድ ዓይነት ነሻጥ አው ቅየም ለወዱ ዲብ መናሰበት ሰበት ገብአት፣ እሊ ምነ ዐበይ ሀዳፍ ናዩ እግል ንስመ እንቀድር በሉቱ። ካልአይት ሀዳፍ ናይ መህረጃን ናይ ሸባብ ዲብ ሐቲ ዶል አው ሐቲ ሰነት ለገብእ ሌጠ እንዴ ገብእ፣ ናይላ ዲባ ምን ዲብ አዩ ሰነት አውነ ናይላ ሰነት ምሉእ፣ ናይላ አዋርሕ ምሉእ፣ ናያ ዮምየን ለገብእ ነሻጣት ናዩ ለልትቀየም ዲቡ አው ዲብ ሐቲ አካን ለመጽእ ዲቡ ዓይነት መናሰበት ሰበት ገብአት ዝያድ ምህምቱ ወመንፈዐቱ ዋድሐት ተ በሉቱ። ግሩም፣ ሻብ አኑር፣ ሳምናይ መህረጃን ሸባባት ወደረሰ፣ ክምሰል ኩሎም ቀደሜሁ ለሐልፈው ሐው ሰቡዕ መህረጃናት፣ ወቅቱ ታምም ሀለ በህለቱ፣ ምን ዮም 13 እስክ ዮም 15 ወርሕ ሰቡዕ ዲብ ሳወ እግል ልግበእ ቱ። ከእሊ መህረጃን እሊ ሀደፉ እግል ልዝበጥ፣ ለቀንጸ እግሉ ወራታት እግል ለአድሜዕ ገብአ ምን ገብእ፣ ጠብዓን፣ ቀደመ መተአንባቱ ወቅት ሊሪም ወልሕጨር እምበል ኢከስስ መዳላይ እግል ለአትሐዝዩ ቱ። ከሚ ለመስል መዳላይ ገብአ እግሉ ለለአደምዕ መህረጃን ዐለ እግል ልትበህል ገብአ ምን ገብእ፣ ወእግል ሐድ ከም ለገብእ ወቅት? ሐቲ ለመህረጃን ናይ እሊ ሰነት እሊ በራምጅ ናይ መህረጃን አው ሳምናይ መህረጃን ሸባባት ኤረትርያ ዲበ ክማ ትበህል ለጸንሐት ዲብ ሐንቲ ሰቅራት ለሸባብ ደማነት ናይ ተጠውር መስተቅበል ዲብ ለትብል ሰቅራት ዲብ ልትዓየድ ሀላ። ከመዳላይ ናዩ ምን ዲብ ሐቆ ክልኤ ሰነት ምንመ ልትጋየስ ነሻጣት ዲብ ሰነት ሆይ ለገብእ፣ አዩ ዶል ለገብእ፣ ትሉሉይ ነሻጣት ናይላ መህረጃን ሰበት ገብአ፣ ዲብ ሐተ ወቅት አው ዲብ ሐተ ዲብ ሳዋ ለልትቀየም ዲቡ ቱ ኢኮን፣ ሐተ ዶል ለመዳላይ አው ዲብ እላ መህረጃን ሰበት ገብአ እላ መዳላይ ለገብእ እግሉ ኢኮን፣ ላኪን ለነሻጣት ናዩ አው ለመዳላይ እሊ ምነ ክማ ለትበህል ለጸንሐት እሊ መህረጃን እሊ ዲብ ክልኤ አው ሐተ ሰነት እንዴ ሐልፈ ዲብ ክልኤ ሰነት ቱ ለልትጋየስ። ከምነ ዶል ለመህረጃን ለኦሮ ልትጋየስ እግለ ካልኣይ መዳላይ እግለ ካልኣይ ለመጽእ በርናምጅ ናይ መህረጃን እግሉ መዳላይ ገብእ። ከናይ ዮም ዓመት መህረጃን ክማ ትበህል ለጸንሐት ናይ ሰቡዕ መህረጃናት ተጅርበት ሰበት ሀላ እግሉ፣ አው ዝያድ ተጅርበት ሰበት ራክባም ሀለነ ምነ ሰቡዕ መህረጃናት፣ ምነ ቀደም እሊ ልትጋየስ ለዐለ መህረጃናት እብ ለሔሰት ገበይ ወለጸፈት ገበይ እባ እግል ልትጋየሱ በህለቱ። ለመዳላይ ናዩ ምን ሸህር ክልኤ ናይ እለ ሰነት እሊ እንዴ አሰብዳ፣ በርናምጃት ናይ መህረጃን ልጀን ዲብ መክተብ መርከዚ እንዴ ተአሰሰያ፣ እብ ደረጀት ናይ አቃሊም ልሸቀ ዲብ ሀላ፣ ለነሻጣት ናዩ ብዞሕ ቱ። ከመዳላይ ናዩ ለመህረጃን ሄኒ አሳስ አው ክፋል ናይላ ዝያድ ነሻጣት ናይ ሸባብ ላቱ አፍዘዖት ወነዘሞት ወአንደቆት ናይላ ሸባብ ዲበ ለረከዘ ሰበት ቱ። ዲብ እለን ሰለስ እለን ዲብ አፍዘዖት ናይ ሸባብ ወአንደቆት ናይ ሸባብ ወነዘሞት ናይ ሸባብ ዲበ ለረከዘ ለትፈናተ ዓይነት ነሻጣት አው በርናምጃት እቡ ልዳለ ሀላ። ከለነሻጣት ዲብ መህረጃን እግል ልቅረብ መዳሊት ጋብእ እግል ሀላ። ነሻጣት ክማ ኩሉ ለአምሩ በርናምጃት ናይ ባህሊ አው ናይ ዓዳት ፋይሕ እግል ልትርኤ ዲቡ ቱ። ባህሊ እብ ለትፈናተ ዓይነቱ ናይ ዓዳት፣ ናይ ዘመን አው ናይ እሊ ወቅት እሊ ባህሊ፣ በርናምጃት ናይ ቀሂት ዕንባባ፣ በርናምጅ ናይ ተማሲል ወኮሜዲ፣ ወበርናምጅ ናይ ርያደት፣ ናይ ዐጀላት፣ ናይ ሰዐይ ዲቡ ለሐቅፋ ብዙሕ አህዳፍ ለቡ ዲቡ በርናምጅ ቱ። ካልእ ናይ እሊ ሰነት እሊ ዝያድ ለትፈንትዩ ወይ ዝያድ ለሀደፍ ናይ ክማ ለሰቅራት ተሐብሩ ለህሌት እግላ ዐባይ ተረት ናይ ሸባብ ዲብ ግምት ለለአቴ አው ዲብ ተርጀመት ለቡ ጌማም ለወዴ ዓይነት ፌስቲቫል ቱ። ተረት ናይ ወድ አዳም ክማ ዲብ ሚሳቅና አው ዲብ ቻርተርና ለህሌት ለተረት ናይ ሻብ ዲብ ተጠውር ናይለ ደውለት ለህሌት እግሉ ሽቁል ከፎ ክምሰል ለትቀየም ዲቡ፣ ዝያድ ለልትቀየም ዲቡ ሰበት ገብአ። እሊ ሌጠ እንዴ ኢገብእ፣ ተረት ናይ ሸባባት ዲብ ክድመት ናይ ወጠን ወዲብ ዐቂብ ናይ ስያደት ዲበ ለሐልፈ 25 ሰነት አው ዲበ ናይ ለሐልፈ ርቡዕ ዘመን ዲቡ ለረከዘ እግል ልግበእ ቱ በህለት። ሰበት እሊ ምስል ክማ ሰቅራት ተሐብሩ ለህሌት፣ ተረት ናይ ሸባብ ዲብ ክድመት ናይ ወጠን ከፎ ክም ተህሌት ወከፎ ክም ትቀየም ዲበ ክምሰሉ ዲበ ለሐልፈ 25 ሰነት ተረት ናይ ሸባባት ዲብ ክድመት ናይ ወጠን ወዐማር ናይለ ደውለት ዲበ ክምሰሉ ዳፍዖት ናይ ስያደት ዲቡ ከፎ ክምሰል ዐለት ለእንቀይም ዲቡ ቱ በህለት። እብ ደረጀት አቃሊም አዘ ለፍረቅ ለእምብሎ ህሌና፣ ጠብዓን፣ ፍረቅ ርኤናሁ ምን ገብእ፣ ሐኑክ ቱ፣ እግላ ሻብ ለሀላ አው እግላ መትፈረጃይ ለሀላ፣ ለለአሰትዩ ቱ፣ ሀሙ ለለአፈርጁ ቱ፣ ዕንዳቄ ትርድት ለለዐንድቁ ቱ፣ ዲብ ታሪክ ልግበእ፣ ዲብ ሰቃፈት ልግበእ፣ ዲብ ፋግዖት ልግበእ፣ ዲብ ወጠንየት ልግበእ፣ ዲብ ዐማር ልግበእ፣ ዲብ መዳፍዐት ልግበእ፣ ዲብ ኩሉ። ከለአቃሊም አክል አይ በክት ህዩበ ሀላ፣ ወካሰተን ለናይ ሸባባት ፍረቅ ለእምብለን፣ አክል አይ በክት ህዩበን ሀለ ዲብ እሊ መህረጃን እሊ፣ ዓመተን እንርእዩ እንደ ህሌና፣ እተ መህረጃናት ናይ ሸባባት አክል አይ በክት ልትሀዩቦም እግል ለርኡ ወእግል ለአስምዖ፣ ወህቶምመ ምዩል ናዮም ወመቅደረት ናዮም እግል ለርኡ ገአው ምን ገብእ፣ ጠብዓን እግል ልትረአው ቦም ለልትሀየቦም በክት አክል አይ ቱ? ወለ በስ እግል ስሜቱ ቱ? ለላ፣ ለልትሀየቦም በክት እሊ በርናምጅ ናይ ሸባባት ምን ደረጀት ናይ ፈሬዕ አው ደረጀት ናይ አብያት መዳርስ ምኑ እብ ተስፍያት ዲብ ደረጀት ናይ አቅሊም ለባጽሐ ፍረቅ ተን ለሀለየ ናይ በህል ልግባእ ወናይ ርያደት ምን ደረጀት ናይ ነሻጥ ናይ ሸባብ ምን ደረጀት ናይ መክተብ መርከዚ አስክ ፈሬዕ ቱ ለልትከረ አው ዲባ ቅስም ልምብሉ ለተስፍያት ለገብእ አው ለመጃጋር ለገብእ ምኑ እንደ አሰብደ ኩለን ለቤልናህን ነሻጣት ዲባ እብ ደረጀት ምዴርያት፣ እብ ደረጀት አቃሊም፣ እብ ደረጀት ናይ ደዋሒታት ኩሉ ጅግራታት እንደ ገብአ እግለን እግል አቅሊም እግል ልወክለ ለቀድራ በቃዓት ለበን ዓይነት ፍረቅ እንደ ትቀየመያ ወኩሉ ልበህል ሀላ። ሐተ ለበርናምጅ ናይ ዓዳት ሸነን ወነባሪነ ልበህል ሀላ። ሳክት ገበይ እንደ ኢገብእ እብ ለደረሰት ሕፍዝ እንደ ገብአ ዲቡ፣ ደርስ ለገብአ ዲቡ፣ እብ አማን ሰኒ ለገብአ ዲብ እሊ ጅል እሊ እግል ልትሓለፍ ለብ ዲቡ ዓይነት ነሻጣት እብ ለደረሰት ገበይ አው ለተሐፈዘት ገበይ ሰበት ዱሉይ ሀላ። ሸባባት ኩሎም ሻርኮ ዲቡ ወዐበ ተረት እግሎም ለሀይባተን እብል አነ። ካልእ ዲበ መዳላይ ናዩ ዲቡ ክመ እምብለ ለጸንሐነ ለነሻጣት ናይ ባህሊ እብ ዐቢ አካን ህዩብ ሀለ። በርናምጅ ናይ ዓዳት ወበርናምጅ ናይ ባህሊ ቀሊል ሰበት ኢኮን እምብለ ለጸንሐና። ለቅየም ልግባእ፣ ለሰዋልፍ ልግባእ፣ ለዓዳት ልግባእ፣ ለወጠንየት ልግባእ፣ ኩሉ እምብለ ለጸንሐና እብ ደረጀት ናይ ባህሊ አው ዓዳት እቡ ከፎ ክም ለሐልፍ እቡ ልሸቀ ዲብ ሀላ። ካልእ ዲብ እለ ሰነት እላ እብ ፍንቱይ ለሰቀ በርናምጅ መ ሀላ፣ ክልኤ በርናምጅ ሀላ። ቀደም እላ በርናምጃት ምኑ፣ በርናምጃት ናይ ፌስቲቫል ዝያድ ለረከዘ ዲበን ሐቲ በርናምጃት ናይ መአቶት ሀላ፣ ናይ ሽቁል ዲብ ኩለን ምዴርያት ናይ ዐድነ ዲቡ፣ መናሰበት ናይ ሳምናይ መሀረጃን ኤረትርያ ናይ ሸባባት ዲብ ኩለን ሸባባት ናይ አግደ ተንዚም ልምብሎም አው ካድራት፣ ሕመረት፣ ሀይአት ዳርየት ወነሻጢን ለገብአው ዕማል ሕኩመት ለሻርኮ ዲቡ በርናምጃት ናይ መአቶት፣ ናይ ሕፈር እግል ዕጨይ ለገብእ ሐፊር ወዛለዮት ዲቡ ልሸቀ ጸንሐ። ሐቆ ፌስቲቫልመ ለበርናምጅ እሊ እግል ልተላሌ ትበህለቱ። ካልአይት፣ መትአሳስ ናይ ሸባባት ዲብ ሰነት 1978 ዲብ ከረንቱ፣ ከፍንቱይ ዲብ እለ ሰነት እላ ርክን ናይ መሕበር አው ርክን ናይ መሕበር ሸባባት ለትብል ሐቲ ቃዐት ዲብ ሳዋ ዱሊት ህሌት። ክለ ቃዐት እለ እሚቱ ለሸሬሕ፣ ተረት ናይ መሕበር ሸባባት ወደረሰ ኤረትርያ ዲብ ክድመት ዲብ አተረዶት ናይ ሸባብ ከፎ ክም ዐላ። ናይ 40 ሰነት ግዕዞ ናይ ሸባብ ለልትቀየም እታ ሰነት እግልሚ፣ ምን ሰነት 1978 እስክ እለ 40 ሰነት ዋድያም ሀሌና። ከእግል እሊ ነሻጣት እሊ ሸባባት አው መሕበር ሸባብ አው መሕበር ደረሰ ልበሃል እተ ወቀት ለህሊ፣ ዲብ ሸባብ ለወድዩ ዓይነት ሽቁል አው ዲብ ሸባብ ለወድዩ ዓይነት በርናምጃት ለልትቀየም እቱ፣ እብ ፍንቱይ እብ ለትፈነት፣ እብ ለትጠወረት ገበይ፣ እብ ለትሰቀፈት ገበይ፣ እብ ለትደረሰት ገበይ፣ እግል ነሻጣት ናይ ሸባብ ለላርኤ ሐተ ቃዐት አው ርክን ናይ መሕበር ለትብል ዱሊት ህሌት። ክላ ዲብ እለ ሰነት እላ ቀደም እለ ለይዐላ ፍንቲት ናይ እሊ ሳምናይ መህረጃን ኤረትርያ ትበህለቱ። ግሩም፣ አርበዕ ሰነት እግል ትጌምም ጠብዓን ብዙሕ ቱ። እግል ሸባባት ናይ ኤረትርያ እመ አውቀው እምቤሎም ምን ገብእ፣ ዲብ እለ ለሐልፈ 40 ሰነት ኩሉ እሙር ቱ። ምዕጅዛት ለኢልትአመን ምስትንክራት ለሸቀው ህቶም ቶም እብ ደማነት ናይ ነፍሶም፣ እግል ተሕሪር ናይ ወጠን እብ ከማላ ግድለ እብ ስላሕ ምን ለአነብት እብ ስያሰቱ ልግበእ ወብዕስክርየቱ ልግበእ ለታክያት ለዐድ ለትበጥር ዲበ ህቶም ቶም ለኤማት፣ ህቶም ቶም እግል ድፋዕ፣ ህቶም ቶም እግል ዐማር፣ ህቶም ቶም እግል ተዕሊም፣ ህቶም ቶም ኩሉ እግል ኩሉ እሊ ታሪክ እሊ እግል ልትወረስ ዲበ መናሰባት ናይለ መሀረጃን አክል አይ ተቅይም ልትሀየቡ፣ አክል አይ አካን ተህዩብ፣ እለ አውረሶት ናይለ ታሪክ፣ ታሪክ ኤሪትርያ አው ናይ ሸባባት ኤሪትርያ ለኢትበሀለ እንዲኢኮን ለኢገብአ ይሀላኒ። ከለሸባባት ለምን እለ ሐር መብጠል ህለው፣ ምን እሊ እትሊ ዘበን እሊ ልትረአ ለሀላ ናይ ዐውለመት ሰረፋሪፍ ወክስሔ፣ እግልሚ ሸባባት ምን ቅሩብ እበ ለሰምዐው እበ ለረአው አጊድ ልተምተሞ። ክእሊ መተምታም እሊ እግል ኢልሀለት ወጠንየቶም ሳብታም እግል ለሀሉ፣ ናይለ ሐዎም ለቀዳምያም እግል ልድገሞ፣ ምዕጅዛት እግል ልሽቀው ዲብ ዐማር፣ እተ አውረሶት ናይላ ታሪክ አክል አይ ለመሕበር ተርኪዝ እንደ ወደ ሸቀ ዲብ እሊ መሀረጃናት። ለዐቢ ክፋል ናይለ መሀረጃናት ዲብ ታሪክ አው ቅየም ናይላ ናይ መጅተማዕና ለሀል ዲበ ሐልፈ ዘመን ወናይላ ሰውረት እግል እሊ ጅል ለአውረሶት ትበለቱ ለሀደፍ ናይ ዲብ ሸባባት ዲብ በርናምጃት ናይ መህረጃን እንዴ ገብእ ዐቢ ሀደፍ ናይለ ማሕበር ዲብ እለ ዓይነት ነሻጣት ዲብ ለረከዘቱ ለኑ ታሪኩ ወጅንስየቱ ለኢለአምር ሻብ ደውለት እግል ልሰለም ኢቀድርኒ። ወእሊ እብለ ሀደፍ እሊ ኩሉ ክም ክፋል ናይ በርናምጅ ናይ ጀብሀት ሸዕብየት እሊ በርናምጅ እሊ ማሕበር ሸባባት ሸቂ ዲቡ ከክመ ትበህለ ጸንሐት ናይ 40 ሰነት እግል ትቀይም ክቡድ ቱ። ላኪን ሸባባት ናይ ኤሪትርያ ምን ሸቀው እንዴ ኢትገብእ ክም መአሰሰት ከማሕበር ሸባብ ዲብ ሸባባት ሚ ወፍር ወደ፣ ማ ዓይነት በርናምጃት ወደ፣ ህቱ ዝያድ እለ ርክን እለ ዝያድ ዲበ ለጨቅጠት ተ። 40 ሰነት ነሻጣት ናይ ሸባብ አው ሽቁል ናይ ሸባብ ዲብ ሐቴ ዶል ክልኤ ሰነት አው ዲብ ዎሮ መህረጃን ለልትቀየም ኢኮን፣ ላኪን ዝያድ እንዴ ዐቤነ እግል ንርእዩ ለወጅቡ። ዲበ ክምሰልሁ ከማሕበር ሸባባት ዲብ ሸባብ ለወድዉ ነሻጣት፣ ዲብ ሸባብ ማ ዓይነት ነሻጣት ወዱ ዐለው። እግልሚ ክም አውረሶት እግል ነውርስ ገብአነ ምን ገብእ፣ ዲበ ለሐልፈያ 40 ሰነት ለመአሰሰት ከፎ ጸንሐት አው እሊ ማሕበር ሸባብ ዲብ ሸባብ ማ ዓይነት ነሻጣት ወዱ ዐለ። ከአዴማ ምኑ እንዴ ደረስነ ህኒ እሊ አዴመ እሊ ወቅት እሊ ዝያድ እግል አውረሶት ለረከዘ ሰበት ገብአ፣ ምኑ እንዴ ደረስና ዲብ እሊ ጅል እሊ እግል ልሕለፍ ለወጅቡ እግል ልሕለፍ ወላ ንቁሳት ለዐለ እንዴ ሰሐሕ ህኒ እግል አተረዶት ትበህለት። ተማም። ሸባባት ዲብ ዐድ ወዲብ ካርጅ ቱ ለህለው፣ ዲብ ካርጅመ ብዝሓም ኤሪትርይን ህለው፣ ዲብ ለትወለደው ህለው፣ ሐቆ ሕርየት እብ ለትፈናተ አስባብ ዲብ ካርጅ ለህለው ሸባባት ህለው። ምስለ መሕበር ተራብጥ ለቦም አው ምስንዮት ለቦም ለገይሶ ወለመጽኦ ህለው፣ ዲብ ወራታቱ ለሻርኮ ህለው፣ ወዲብ ካርጅመ ክምሰለ እግሉ እምበል ጸንሐነ አፍርዐት ናይ መሕበር ወጠን ሸባባት ወደረሰ ኤሪትርያ ሀላ። ከዲብ መህረጃን ሸባባት ለዲብ ካርጅ ለህለው ሽባን ዲብ ሕሳብ ለእቱ፣ እክል አይ ተአሻሩኮም፣ እክል አይ ናዮም ዶር እግል ለርኡ ክምሰል ቦም፣ እግለ እንሰር ለህለው እግል ልቀድሞ አፍካር ልትሀየቦም። እሊ በርናምጅ ክማ ለርእስ ናዩ ለተሐበሩ፣ በርናምጅ መህረጃን ሸባባት ኤሪትርያ ሀው ገብአ፣ ኤሪትርይን ለገብአው ሸባብ ዲብ ካርጅ ወዲብ ዐድ ለህለው ኩሎም እብ ሐቴ ዔን ለሻርኮ ዲቡ በርናምጅ ቱ። ከዲብ ካርጅ ለህለው ሸባባትመ ክማ ዲብ ኤሪትርያ ወጅወት ዐድ ለህለው ሸባብ እሊ ዲብ ክል ክልኤ ሰነት ለልትጋየስ በርናምጃት ናይ መህረጃን ዲብ ሳዋ ልጸቦሩ ወብዞሕ አካን ነህይቦም እግሉ። ከክምሰል እሊ ኩለን ለአቃሊም ለሻረከ እቡ ነሻጣት ኩሎም ዲብ ካርጅ ለህለው ሸባብ እብል ለቤናህን ዓይነት ጅግራታት በርናምጅ ናይ ርያደት እቡ እግል ልሻርኮ ቱ። በርናምጅ ናይ ባህሊ ሀለ እግሎም፣ ድግመ ናይ ሕላይ ናይ ሰውረት እግል ልድገሞ ቱ። ቃዓት ናይ መዕረድ ህሌት እግሎም። ኩሉ ነሻጣት ለቶም ዲብ ጅወት ዐድ ሸባብ ለሻርኮ እቡ ለህለው ጅግራታት ዲብ ካርጅ ለህለው ሸባብ አካን ህይቦም እግሎም ሀለው። ኩለን ለቤናህን ናይ ባህሊ በርናምጅ ሀለ እግሎም፣ ክማ ዲብ ዐድ ለህለው በርናምጅ እግል ልጃግሮ እቡ ቱ። ናይ ርያደት በርናምጅ ክማ ዲብ ጅወት ዐድ ለህለው በርናምጃት እግል ልጃግሮ እቡ ቱ። ሐተ ዲብ ክማ ለትቤልካህ ዲብ ህቶም ዲበ ድወሎም አው ዲበ በረ ለወዱ ዓይነት ነሻጣት እግል እሊ ሻብ እሉ ለርኡ ዲቡ ፍንቱይ ቃዓት አው አዳራሻት ድሉይ ሀላ። ወእሊ ሌጠ እንዴ ኢገብእ ሐቆ መህረጃን ዲበ ዲብ ዐማር ለልትጋየስ ዲበ ለሀለ አካናት ናይለ ዲቡ ሄኒ ዑደት እግል ለአትጋይሶ ቱ በህለት ቱ። እሊ ሌጠ እንዴ ኢገብእ የምክን በነ እግል ንግበእ እንቀድር፣ ህቶምመ እግል ልሳጅዖ ሰበት ሀለ እግሎም ዝያድ ዲብ ሸባብ ዲብ ካርጅ ለህለው ሸባብ ለረከዘ ለትፈናተ ዓይነት ጀዋይዝመ እግል ለህሌ ቱ በህለት ቱ። ተማም። መህረጃን ሸባባት ዲብ አደቀቦት መትነዛም፣ ጠብዓን እንዴ ኢትነዘምከ ሐቴ መ እግል ተአውቄ ኢትቀድር፣ ወእንዴ ኢተዐንደቅከ ምሽዋር እግል ትብተክ ኢትቀድር፣ ወእንዴ ኢትሳለሐካመ እግል ተአድመ ኢትቀድርኒ። ለመህረጃን ሸባባት ዲብ አደቀቦት መትነዛም ወሕፍዘት ወአውረሶት ናይላ ነባሪ ታሪክ ናይላ መጅተማዕ ዲቡ ሚ ቱ ለተረቶም ለሸባባት እግል ኖሶም ሸባብ እብ ሸባብ እንርእዮም እንዴ ህሌነ። እሎም ለዲበ መህረጃን ዲቡ ለሻርኮ ሀል እንዴ ጌሰው እተ ለትፈናተ አካናት ለምን ካርጅ ለመጽኦ በህለቼ ቱ። እግለ ዲቡ ለህለው መሓደራት ለህይቦ ለአወሩሱ እሊ ታሪክ እሊ ዲብ ቀበት ዐድ ሄኒ ዲብ ለትፈናተ አቃሊም ዝያራት እንዴ ወደው መሓደራት ለህይቦ እግለ ሸባባት እግል ነዘሞቶም እግል አውረሶት ናይለ ታሪክ ናይለ ቀዳምያም ሐዎም ለእምቤሎም ናይ ዮም አበዎም ወአብዕቦታቶም ጋብኣም ህለው፣ ወበዐቢሁ እግለ ታሪክ ናይለ መጅተማዕ ለተረት ናይለ ሸባባት ኖሶም እብ ኖሶም አክል አያ ተ። ለክማ ሽወያ ትምትም እቡ ወላመ ጸንሐነ። አይዋ፣ ላኪን ክማ አወል ለቤልናሃ፣ እሊ በርናምጃት ናይ መህረጃናት አሳስ አው ክፋል ናይላ ዝያድ አግደ ሀደፍ ናይ ሸባብ ለገብአ አፍዝዖት ናይ ሸባባት፣ ነዘሞት ናይ ሸባብ ወዐንደቆት ናይ ሸባብ ሰበት ገብአ፣ ኩሉ ልሙድዩ ነሻጣት አው ዲብ መህረጃን ለልትጋየሰ ነሻጣት ዲበለን ሰለስ መባዲእ ዲበን ለረከዛ ቱ በለቱ። ለተናዚም ናይ ፍራቅ ናይ ዓዳት ልግባእ፣ ለተናዚም ፍራቅ ናይ ርያደት ልግባእ፣ ለተናዚም ዓዳ አው ለመጅሙዓት ዲብ በርናምጃት ናይ ድራሰት ዲቡ ለሻርኩ ተለው፣ ኩሉ በንዝመት ገበይ ቡ፣ ወዲበ ጅወት ናይላ ገበይ ነዝሞት ናይላ ሸባብ ዲቡ እቡ ሰበት ገብአ፣ ለነዝሞት ምነ ክመ ለቤናው ምን ፈርዕ ለአስተብዴ፣ ምነ ቅስም ናይ መዳርስ፣ አው ዲባ ኢዳራት ደዋሒ ዲብ ለሀላ፣ አስክ እብ ደረጀት ደውለት ለሀለ በርናምጃት ዲቡ ሰበት ገይስ፣ እግል አተረዶት አግምነ፣ አግዳ ዲብ አተረዶት ናይላ ተንዚም ናይ ሸባብ ዲብ ለሸቀያ ነሻጣት ሰበት ገብአ፣ ለሸቀ ዲቡ፣ ወህቶም ሄኒ ሐታ ተእሲር ዲበ ምዴርያት እግል ለህለ እግሉ ዲቡ ሰበት ገብአ፣ ኩለ ለምጅተማዕ ዲብሊ በርናምጅ እሉ ዲቡ ልሳዴ፣ እዳራት ልሳደው ዲቡ፣ ካልእ ብዕዳም መአሰሳት ናይ ሕኩመት ወጀብሀት ልትዓወኖ ዲቡ፣ በርናምጅ ምነ ዐበይ በርናምጃት ናይ ወጠን ሰበት ገብአ፣ እግል ለሸባብ እግል ልውረሶ ወእግል ልተርዶ ወለተንዚም ናይም እግል ልተርድ፣ ወሐተ ምነ ምን ታሪክናመ ብዙሕ ሰበት ነአምሩ፣ ምነ አግደ ምነ ገበይ መትነዛም ናይ በርናምጃት ናይ መህረጃን ሰበት ገብአ፣ እግል አተረዶት ናይ መትነዛም ናዮም ዐቢ ተረት እግል ተህሌ እግሉ ትቀድር ወለሸቀ ዲብ ሀላ። ዲብ ካርጅመ ለህለው ሄነ ክመ ለቤና፣ ህቶም ዲብ ዐዶም ለወዱ ተናዚም ወነሻጣት ናይ ሲያሰት ዲብ ሳወ እንደ መጸው እግል እሊ ሸባብ እሊ ለርኡ ሀለው። ምን እለ እንደ ደርሰው ሄነ ለዳላ ዲብ ብዙሕ በርናምጅ ወሳኢል ናይ እዕላም ዲብ እንታብዕ ህሌና፣ ምን እንሰር ለልደረስ ዲብ ካርጅ ድወል ዲብ ልሸቀ ሀለ። ኩለ ነሻጣት ዲብ ካርጅ ለህለ ድወል እንርእዩ ለህሌና ነሻጣት ምን እንሰር ለደርሰው ለገበይ ናይ ዓዳት ናዩ ለፌስቲቫልስ ልብሉቶም ለኩለን ለቆምያት ለሴዕ ቆምያት ለለአሻርክ ምን እሊ መህረጃናት ናይ ሸባባት ለትነሰአቱ ክእሊ ሰበት ገብአ፣ ህቶምመ ዲብ ዐዶም ዲቡ ለህለው አው ዲብ እሊ በርናምጅ እሊ ለኢሻርኮ ሸባብ እንሰርመ ክምሰል ሸቄት ክም ልፉመ ነአምን በህለት። ዲብ መናሰበት መህረጃን ሸባባት ለልትሀየባ ክልኤ ጃኢዘት ህለ። ለበህለቼ ሐቴ ጃኢዘት ሴረ ትገብእ እንደ ህሌት፣ ለካልአይት ሄኒ መዳልየት ሳዋ ለልብላተ። ከጃኢዘት ተህይብ እንደ ህሌከ፣ ጠብዓን እግል ኦሮት ዲብ ገሌ ሽቅል ወሽቅል ፍንቱይ ለተዐወተ እግል ዕዉት ለትትሀየብ መስለኒ። እግል ዲብ ሚ ሽቅል ለተዐወተው ሸባባት ተ ለልትሀየብ እለን ክልኤ ጃኢዘት እለን? እለን ክልኤ ጃኢዘት እለን ሐተ ምና እግል ሸባብ ለለሳጅዓ ወንየት እግል ሊደው ለደርከ ሰበት ገብአ ምና እግዳ ነሻጣት ናዩ አው ኩሉ ሻብ ለልጸበረን ጀዋይዝ ተን። ከክመ ለቤናህን እለን ክልኤ ጃኢዘት እለን ሐተ ጃኢዘት ሶይረ ለእምቤላ ዲብ ጅወት ዐድ ልግበኦ ዲብ ካርጅ ለህለው ሸባብ ዲብ ክድመት አው ዲብ ዐማር ናይ ደውለት ብዙሕ ዓይነት ሐዲስ ሓጀት እንደ መሀዘው፣ ከዲብ መጅተማዕ ፍታሕ ለለመጽእ ዓይነት ምህዞ ለመሀዘው፣ ለምህዞ እንደ ትመሀዘ ሄኒ እብ ዐመል ዲብ መጅተማዕ ፍታሕ እግል ለምጽእ ቀድር እንደ ገብእ ፍታሕ ለመጽአ ዲቡ ለትቀየማ፣ እንደ ትቀየማ ለልትሀየብ ጃኢዘት ተ። ከሸባባት ዲብ ዐማር ናይ ደውለት ብዙሕ ዓይነት ሀላ፣ ዲብ ምስትንክር ለሸቁ፣ ሐዲስ ሓጀት ልምህዞ፣ ዲብ ምጅትማዕ ዲቡ ሐቴ ምጅትማዕ እግሉ ፍታሕ ወዴ ሄኒ፣ ሐል ናይ ሐል ወዴ እግሉ። ካልእ ሄኒ ዲብ በርናምጃት ናይ ይምክን ቀደም እለ ብዙሕ እንሰማዕ እነ ገብእ፣ እግል ተአድጋሜ፣ እግል ትሕሰብ ዲበ በክት ለኢተህይብ ዓይነት ምስዳር ነሲ፣ ከሐር ለምስዳር ሐቆ ነስአካ ሄኒ ተተዐወት ዲበ ከለዐውተ ናያ ቀላል ኢትቀየምን ከክእነ ዓይነት ለተህየብ ጃኢዘት ተ፣ ጃኢዘት ናይ ለሶይራ። ለጃኢዘት ናይ ሳዋ እሞ አወል ትንኩፈ ለዐልኮ ዲብ ካርጅ ለህለው ሸባብ አው ደረሳ ዲብ በረ እንደ ጌሰው አው ሄኒ እት ደረጀት 12 ፈስል እንደ ከለሰው ዲብ እለ ለመጽኦ እግሎም እግል ተሳጅዕ ለትትሀየብ ጃኢዘት ተ በህለት። ዲብ መንሀጅ ናይ ዲብ መንሀጅ ናይ ተዕሊም ዐዶም፣ አይወ። 12 ፈስል እንደ ከለሰው ዲብ እለ ለመጽኦ ቶም፣ ክሎም ሸባብ እሎም ምስለ ደውለቶም እርትባጥ እግል ለህለ እግሎም፣ ምስለ ሕኩመት፣ ምስለ በርናምጃት ናይና ናይ እለ ደውለት እግሎም እርትባጥ እግል ለህሎም፣ ዲብ ካርጅ ዲብ ድራሰት እግል ትድረስ ይምክን ቅሩብ በክት እግል ለህለ እግሎም ቀድር፣ ላኪን ህቶም ለሐቆ ደርሰው ለእንሰር ለህላ ምጅትማዕ አሳጃዮም ወዝያድ ንየት ሀበዮም ምን ገብእ፣ ፍንጌለ መጅተማዕ ዲብ ጅወት ዐድ ለሀላ ወፍንጌለ ሕኩመት ዝያድ እርትባጥ ወርክባት እግል ለህሌ ለበርመጀት ዓይነት ጃኢዘት ተ በህለት። ካልአይትመ ምስለ ናይ ጃኢዘት ናይ ሶይረ ለትጻበጥ የምክን ጃኢዘት ናይ ምህዞ ወፍጥር ህሌት፣ እግል ሸባብ እግል ልሳጅዖ ወንየት እግል ልትናየቶ ሐዲስ ሓጀት ለመሀዘው ከለጅነት ህሌት እግል እሊ በርናምጅ ለትቀይም ሐዲስ ሓጀት እንደ መሀዘው ሄኒ ለምህዞ ናዮም ክመ ለቤናሁ ዲብ ሐል ዲብ መጅተማዕ እግል ለምጽእ ቀድር ጋ ምን ገብእ፣ እሎምመ እብ ፍንቱይ ናይ ምን ለቀርብ ምህዞ እንዴ አው ለፍጥር ወለ ምህዞ እንዴ ትጋንሐ እሎምመ መትናያት ገብእ እግሎም በህለት ቱ። ተረት ሸባባት ዲብ አደቀቦት ወደማነት አተላላይ መህረጃኖም፣ መሰለን፣ እምብል ጸንሐነ ዲበ ስቅራት እሊ ሳምናይ መህረጃን ሸባባት ደማነት ተጠውር ዳይም እምብል ዐልነ። ከእሊ መህረጃን እሊ እብ ለትፈናተ ቅያሱ ምን ሰነት እሰነት ወምን ዕልብ ዲብ ዕልብ እንደ ልደቀብ ወእንደ ልተረድ ወተጃርብ እንደ ልትረከብ ምኑ ወፍገሪቱ ፍዕል እንደ ትትረኤ እግል ሊጊስ ገብአ ምን ገብእ፣ ላዝም ተረት ናይለ ሸባባት ኖሶም እብ ኖሶም እግል ተሀሌ በ። ከተረቶም ሚ ተ ዲብ አስበቆት አው ደማነት ናይ እሊ መህረጃን እሊ ወእግል ሀለዮቱ እግል መስተቅበል? ክመ ልቤና እሊ ዩምክን እሊ አወላይ እበ ፌስቲቫል አው አወላይ መህረጃን ዲቡ ተውቀት ለሸባብ ለዐለው ዮም እሊ በረ ዲብ እሊ ዲቡ፣ ለዕምር ሰበት ለሐልፍ ዲብ ሽማግሌ ሰበት ለሐልፎ ሻርኮ ዲቡ ይሀለው ከለ መህረጃን አዲ ዮም ዲብ እለ ሰነት ዲብ ሳብዓይ ፌስቲቫል ልትርእዮም ሸባብ ዲብ ሳምናይ ፌስቲቫል ካሊእ ሸባብ ቱ ለትርኤ ከሰበት እል ምና፣ እቶም ዘአተረዶቶም ወርሶም እንሀለው ከላ ምን ሕድ ለአትሓለፉ ሀለው ለልብል ፍክር ብና። ከይቱ ሰበት ልጸበሩ ወሐተ እሊ በርናምጃት ናይ ሸነን ወነባሪነ ልብሉ በርናምጅ ናይላ ቀሾታት ዲብ ሸባብ ናይ ዕምር 14 ሰነት ለገበው፣ ዕምር 15 ሰነት ለገበው፣ እሊ ቀሒት ዕንባባ ለንብሎማ ዲባ ምግበይት ደረጀት ለገበው ሰበት ገብአ፣ ለረከዘ ሰበት ገብአ፣ እግለ ዕምር ናይ ሸባብ ኩሉ ሰበት ተንክፍ፣ ለሸባብ ኩሎም ሻርኮ ዲቡ ሀለው፣ ዲብ ሕድ ለደማነት ናዩ ሕድ ለአጻብጦ ሀለው ልብል ፍክር ብና፣ ወኩሉ ቅየም ከም ገብእ ከማን ክማ ልቤናሃ፣ ቀደም እለ ልትርእዮም ሸባብ አደይ ካለ ሐዲስ ሸባብ ሻርኮ ዲቡ፣ ከዛ ነሻጣት አው ለሰዋልፍ ኩሉ ዲብ ሕድ ለአተሓልፉ ሀለው ልብል ጌማም ብና። ታክያት አው ዔማት ናይ እትሓድ ሸባብ ርኤናሃ ምን ገብእ፣ መሰለን ትብል ጸንሐከ ቀደም ቅሩብ፣ ማሕበር ወጠን ሸባባት ኤሪትርያ ዲብ ሰነት 1978 ዲብ መዲነት ከረን ተአሰሰ፣ ቀዴማይ መደት እንስሓብ እስትራተጂ በህለት ቱ። እተ ወቅት ለህይ ለዐለው፣ ለበዝሐው ቀሒት ዕንቦባ ቶም ኩሎም ርኤናሆም ምን ገብእ። ከእትሊ ወቅት እሊ ለህለው ፍረቅ ናይ ቀሒት ዕንቦበ ዲብ ለትፈናተ መዳርስ፣ ዲብ ለትፈናተ አቃሊም፣ እት ለትፈናተ ኩልያት፣ ወካሰተን እተ መዳርስ ለእብትዳእየት፣ እግል አትሐሶሳዮም እሎም ወእግል አደቀቦቶም ለወጠንየት ምን አዜሃ እግል ተስበቅ ዲቦም ክእበ እግል ልዕበው ዶር ናይለ መሕበር ሚ ቱ ዲብ እሊ ምነ መህረጃንመ ሽወ ፍግር እንዴ እንቤ ወተረቶም እተ መህረጃን እግል ኖስ እሎም እሊ ፍረቅ እሊ የተአሻሩኩ። አይወ፣ ለፍረቅ እሊ ለሀይክል ናይ ሸባብ ምን ቀሒት ዕንበባ አው ምን ተንዚም ናይ ቀሒት ዕንበባ ምን ለአሰብዴ ዲብ ምግበይት ደረጀት ዶል ለእቱ ለሸባብ ዲብ ተንዚም ናይ ቀሒት ዕንበባ ዲብ ልትነዘሞ ክል ነሻይድ ናይ ለሰውረት እሊ ትብሎም ለጸንሐከ ዲብ ሰብዒናት ዲብ ተማንያት ለትነሸድ ለዐለ ነሻይድ ህቶም ኩሎም ደጉሙ ወለወጠንያት ሰበት ለአተርድ እቡ ወህቶም ለዓይነተ እሊ ዕምር እሊመ ህን እብ ነሺድ ዝያደ ሰበት ተአስር ወደ ሸባብ ሸቀ ዲቡ ወለ ነሻይድ ከማን እንደ ተሐደሰ ወዝያድ እንደ ገረመ ካልእ ዶል እንደ ሸቀ እብ ነሻይድ እሊ ፍራቅ ናይ ከረዋሪ ወሕድር እቡ ካልእ ዶል ለተሐደስ ሀላ ወለ ሸቀ ዲቡ ሀላ ወኩለን ዲብ ምግበይት ደረጀት ላለው ሸባብ ዲብ እሊ ተንዚም እሊ ዲቡ ዲብ ተንዚም ዲብ ሕላይ ሌጠ እንደ ገብእ ከማን ፈጅር ከዋድር እግል ልግብኦ፣ ሜርሐት እግል ልግብኦ፣ ወጠንየት እንደ ደርሰዋ ብአማን እንደ ሰማዕቶም እግል ልሽቀው ዲባ ምነ ግደ ተንዚም ለሸቀ ዲቡ ቱ። ከዲብ መህረጃን ናይ ሸባብ እንደ ሌጠ እንደ ገብእ ዲብ ኩሉ መህረጃናት ዲቡ ዲብ ክማ እግዳ ለእንሸቀ ዲቡ በርናምጅ ናይ ቀሒት ዕንበባ ዲብ መህረጃናትመ ሄነ ዮም ዓመት ሰቦዕ፣ እግል ሰብዕ አቅሊም እንደ ወከለያ ሰቦዕ ፈሪቅ ናይ ምስል ሳዋ በህለት። ዲብ ሳዋ፣ ምስል ሳዋ፣ ምስል ሳዋ ሰቦዕ ፈሪቅ ዲብ ሳዋ እግል ልጃገራ ትበልቱ። እግለን ኩለን ምን ለትፈናተ የምክን ምና ሪፍ ለገባኡ እብ እግል ልጃገራት። እብ ኩለ ነሻይድ ሙርት ለነሻይድ ናይ እሊ ሰውረት እምብድል ለጸንሐና፣ እሊ ነሻይድ ናይ ሰውረት ደግሞ ወሐቆሁ ለሻገር እፈንቱ ባለቱ። እፈንቱ ለጅግረ ብላ ጅግረ ናዮም እፈን ወምስ እፈን ለረከዛቱ። ከለ ነሻይድ በሰውረት ለዐላ ወለ ሓይለት ከፎ ክምሰል ደጉሙ ወዝያድ ናዮም ፍጥር እንደ አተው እተ ከፎ ለአገሩሙ ከፎ ለአትሐዱሱ ዚቡት ለጅግረ ለገብእ በህለት። ግሩም። ሳዋ ጠብዓን እግል ኖሳ ክማ ማሕበር ወጠን ሸባባት ወደረሰ ኤሪትርያ ለልብሉ ሳብዓይ አቅሊም ቱ። ወክም ሳብዓይ አቅሊም ተ ለትትሐሰብ፣ ብዝሕት ቅወት ናይ ሸባባት ህሌት ዲባ፣ ወዲብ ረአሰ ህዬ መህረጃን እንወዴ ዲባ በህለት ቱ። ከገለ መሐገዝ እግል ኢልሳድፈ፣ ክልኤ መዳላይ ዲብ ቀበታ፣ እተ ቀበትለ መዐስከር ለለአትሐዜ መዳላይ ናይ መስከብ ቱ፣ ናይ ንጻፍ ቱ፣ ወቅት ወቅት ከረም ቱ፣ ግኖስ ሄኒ፣ ናይ ጽላል አው ናይ መጽሀይ ቱ፣ ናይ ብላዕ ወሲቶ ቱ፣ ከፎት ለመዳላይ ዲብ እሊ ካፊ ሀለ እግል ኒበሎ እንቀድር። ናይ ማይ እግል ኖሱ ዶል ሐቴ ምን ልብሎ ማይ ኢረከብና መስተርሓት ክም ገብአ ወገሌ ልትበልከ እብ አማን ምነ ተጅርበት ናይለ መህረጃናት ለሐልፈ እንጌምም ህሌነ ጋነ ምን ገብእ ወእንዴ ጌመምነ እተ መጽእ ለሀለ እግል ኢንድጎመ ሐቆመ ለከጠእ አምራሙ ህሌነ ለመዳላይነ አክለ ኢመስል እግል ከብቴሆም ዲብ ሳወ። ሐቴ ለመህረጃን የምክን አወል ግን ትንኩፈ ማዕነ ለመህረጃን እሊ እብ ሸባብ ወመሕበር ሸባባት በይኖም ለወዱ በርናምጅ ኢኮኒ፣ እብ መዓወነት አው ናይ መሻረከት ናይ መርከዝ ተዕሊም ናይ ሳዋ እብ ብዙሕ ክፋሉ ለበዝሐ ክፋሉ ናይ ኢዳረቱ ለከስስ ናይ ስንቅ ናዩ ለከስስ ናይ ኩሉ መትሓቦ ለኢዳረት ናዩ ኩሉ ምስል መዓስከር ናይ ሳዋ እንተዓወናቱ ለእንሸቅዩ በለቱ። ከሰበት እሊ ለመዳላይ ዝያድ ክመ ለቤልከሁ ቀሊል ዐደድ ኢኮን ለሀለ ዲብ ሻወት ሀለው ጠለበት ሀለው ናይ ምህናት ናይ ሳዋ ሀለው ምን እንሰር ለተወሰኩ ዐደድ ሀለ። ለዐደድ ቀሊል ኢኮን ላኪን ዲበ ለሐልፋይ ሰብ ፌስቲቫል ብዞሕ ሰበት ተጅሪበት ረከበት ምኑ ወዐቢ መርከዝ ናይ ተዕሊም ናይ ሳዋ እሊ በርናምጅ እሊ ክም በርናምጆም እንድረቡ ምነ ግድ ነሻጣቶም ሰበት ገብአ ወሐቆ ክልኤ ሰነት ህቶምመ ክመ ናይ በርናምጅ ናይ ሸባብ ሰበት ልትጸቦሩ ህቶም ለራፍዑ ብዙሕ ክፋል ናይ እዳረት እግል ለህለ ሰበት ቱ። ቀደም እለ ለዐለ ንቁሳት ዲብ እለ ሰነት እለ ስሩይ እግል ለህሌ እት ለንጸበር እግልሚ አዳም እንደ ደርስ ሰበት ገይስ ናይ ሳዋ ተንዚም ናዩ፣ ናይ ተዕሊም ናዩ፣ ናይ ንዛሙ፣ ናይ ዲስፕሊኑ፣ ናይ እይ ሓጀቱ ነፍሱ ለቃደረ ገበይ ናይ አድረሶት ወገበይ ናይ ሐያት ሰበት ገብአ። ወኩሉ ለሻብ እበ ሰበት ለሐልፍ ወእበ እግል ለሕለፍ ሰበት ብዲቡ ዲበ ሐተ ክፋል ናይ ሐያትነ ሰበት ገብአት። ለሻብ እግል ልድረሰ ወእግል ለአምረ ሰበት ብዲቡ ህቶምመ ዲብ ሳዋ ለህለው መስኡሊን ናይ እዳረት እሊ ተጅሪበት እሊ ዝያድ ሰበት ሀለ እግሎም ብዙሕ መዳላይ ዋድያም እግሉ ለህለ ሰበት ቀድሮ በዓል ናይ ልብዛካብ ሸክ እግል ለህለ እግልነ ኢቀድር ንበለት። እሎም ለጀዋኢዝ ለልትሀየቦ ለፌጥረት ለልትበህሎ በለቦብ ተሒለት እንደ ሸቀየው ፍንቲት ሓጀት ለአመጽኦ እግል መጅተማዕ ለቀድሞ ወሐረ ጀዋኢዝ ለልትሀየቦም። ሐቆለ ጀዋኢዝ ሀለ መሕበር ታብዖም እብ ፈርዕ ፈርዑ በህለቱ። መሰለን አዜ እንተ ኢሊበሉከ ዲብ አቅሊም ዐንሰበ ህሌከ። ዲብ አቅሊም ዐንሰበ ጃኢዘት ሴራ አው ጃኢዘት መዳልየት ሳወ ለነስአ ሐቆመ ሀለ እግልከ። ምሰዳይት ወደው እግለ ለመሕበር እግል እሊ፣ እግልሚ ለፍጥር ለናዩ፣ ለስናዐት ለናዩ፣ ለጅህድ ለናዩ እግል ኢለአትካርም፣ አርድየት እግል ተጥፋሕ እግሉ፣ ከሰኒ እግል ለአተላሌ፣ ምነ ለሔሰት እግል ልሽቄ፣ ረአስ ቀደም እግል ልሄርር፣ ሐር እግል ኢለአቅብል፣ ለመሕበር ምን መታብዐት ወደ እግል እሎም፣ ሀል ምስል ክምክም እንደ አበለ ሄኒ፣ ሐተ ቂሾትቲት እግል ልውደዮም ወኢቀድረ፣ ቂሾት ናይ ፍጥር ሸባባት። እሊ ቂሾት ናይ ፍጥር ሸባባት፣ እሊ በርናምጅ ናይ ምህዞ ወፍጥር ለታብዖ እብ ደረጀት ደውለት ሐቴ ለጅነት ህሌት፣ ምን ሸባብ ወብዕዳም መአሰሳት ናይ ሕኩመት ለተአሰሰታ፣ ከሸባብ እሊ በርናምጅ እሊ ታብዑ ወአርድየት ለህይቡ፣ ወምን ለዐል ኩለነ ለአትናየቶትመ ቀሊል ኢኮን። ለዐውል ለተህይቡ ለሀለ ለነፈር እሊ፣ ለሻብ እሊ፣ ዲበ ለሐልፈ ታሪኩ ዲቡ ለሸቀዩ ዐውል ለተህይቡ ሀላ፣ ምን ርኢሱ ለጃኢዘት ለልሰለም ሰበት እሊ ለዐውል ዝያድ ሰበት እግል ልሸቅል ሰበት አካን ሀበዮም ወእግል ልሳጅዖ ሰበት ብዲቦም ሰበት ሐስባት ለመሕበር እሊ ዓይነት ጀዋይዝ እሊ ነዝም ሀላ፣ ከታብዖቶም ከነዘሞቶም ሐቴ ቶም እግሎም ታብዖ ሌጠ እንዴ ገብእ ህቶም ለወድዉ ዓይነት ሽቁል ለብዕዳመ ለሸባብ እግል ልውርሁ ሰበት ሀላ እግሎም ዲባ አቃሊም ዲቡ ዲባ ቃዓት ናይ ምህዞ ወፍጥር ዲባ ቃዓት ናይ መዕረድ ናይ ሸባብ ዲቡ ልተዓወኖ ወኩሉ ዶል ሕነ ምኖም ትላ ለሐብረ ልነሲ ወንታብዖም ወህቶምመ ሄኒ መታብዐት ናይለ ሸባብ ሌጠ እንዴ ገብእ ዲበ መሕበር እንቀርበው ዲባ ነኢ ሸባብ እቱ ዝያድ ተረት ለርኡ በህለት ቱ። ግሩም፣ የምክን ለአርእስ ፋይሕ ቱ ርኤናሁ ምን ገብእ፣ እብ ክሱስ ሸባብ ሐቆመ ንትሃገ ህሌና፣ እብ ለትፈናተ እትጅሃቱ እግል ልተምተው ለመጅቡት፣ ላኪን ላመ ወቅትና እንዴ ተምም ቱ መጽእ ለሀላ። ከሸባባት አሌፍ እንዴ ቤለው አው ሐቴ እንዴ ቤለው አስክ ሳምናይ መሀረጃን ባጽሓም ህለው። ሚ እግል ቲበል ተሐዜ ብላ መናሰበት እላ፣ የምክን ብዙሕ እግል ለህለ ቀድር ተጅርበት፣ ምነ ቀደም እለ ለተሐለፈ መሀረጃናት ለረከብኩመ ህሌት ዲብ አካና፣ ለተሐልፈ ለዐላ ዲብ እለ ሰነት እለ እግል ኢልትደገም ወዲብ እለ ሰነት እለ ለዐላ እተ ግራሀ ለህሌት እግል ኢልትደገም ለትወድዉ እግል ለህሌ ቀድር። ላኪን ክምሰል ሸባባት ዔማት ወመቅደድ ናይ ሐተ ወጠን ታክያት ለዐድ ለሸዐብ ለዱለት ለትበጥር እተ እብ ግብአቶም እብ ኩሉ መቃይሶም፣ ወጠንይን እግል ልግብኦ እብሊ ልትረኤ ለሀላ ናይ እድንያ፣ ያኒ፣ ቁባር ኒበሉ ወላ ሰረፍሪፈት ኒበሉ እግል ኢልትገለው ሳብታም እግል ልግብኦ፣ ሜዛን ለቦም እግል ልግብኦ፣ አሰር አበዎም ለከይዶ፣ አሰር አብዕቦታቶም ለከይዶ፣ አሰር እማቶም ለከይዶ እግል ልግብኦ፣ ታሪክ ለደግሞ እግል ልግብኦ፣ ምልእከት ግትሓልፍ ተሀሌ። ለልእከት ናየ አና የምክን ሸባብ ክመ ለቤናሁ ለመዳላይ ቀደም እለ ገብእ ጸንሐ ወዴመ አስክ እለ ግደ 10 ዮም ወ14 5 ዮም ታርፋት ምን ሀለ ለበርናምጅ ናይ መህረጃን ከአና ምብሎም እሊ በርናምጃት ናይ ሸባብ አው በርናምጃት ናይ መህረጃን ምና ካልእ ዓይነት ነሻጣት ናይ ክድመት ናይ ደውለት አው ዐማር ናይ ደውለት ለልትፈንት ሰበት ኢኮን። እሊ ነሻጥ እሊ እንዴ አትናአሸው እግል ልረአው ሰበት አለቦም፣ ክመ ዝያድ እግል ልሽቀው ዲቡ፣ እግል ልትሐሰሮ ዲቡ፣ ምነ መነዝሚን ናዩ እንዴ አሰብደሰ ከስክ ዲቡ መሻሪኪን ናዩ፣ ብሕስር እንዴ ረአው፣ ከክመ ዲብ በአማን ሻቁ ዲቡ ክም ሀለው፣ ዲብ ዐማር ናይለ ደውለት ሐተ ወነ ክፋል ናዩ እንዴ ረአው፣ እምብል ጸንሐ ሰዋልፍ እግል ልትሓለፍ፣ ቅየም እግል ምን ጂል ጂል እግል ልትሓለፍ ለሻቅል ሀላቱ፣ እብለ ደረሰት ገበይ ለትበለ ሻቃቱ እሊ በርናምጅ እሊ፣ ደውለት ብዙሕ በርናምጃት ሻቅሉ፣ እግል ክልኤ ሰነት ምነ ዐቢ ነሻጥ አው ምነ ዐቢ ክፋላት ናይለ በርናምጃት ናይ ደውለት እንዴ ትረአ፣ ኩሉ ክፋላት ናይ ሕኩመት ወጀብሀት አካን ሀይቡ ዲቡ ወሸቀ ዲቡ ለሀላቱ። ከሸባብመ እለ ክምሰለ እንዴ ረአው ክም ዐማዊል ናይ እሊ በርናምጅ እሊ እንዴ ኢገብኦ ክም ሼቅያት ኖሶም እግል ልግብኦ፣ ክም መስኡልየት እግል ልርፍዖ ምን መርሐቱ ዲብ ተርጀሞቱ፣ ዲብ ገየሞት፣ ዲብ አክር ዲብ ቀየሞቱ እግል ልሽቀው ዲቡ ወዝያድ ሄኒ እንዴ ተሐሰረው እቱ እግል ልሕፎዙ ወምን ጅል ጅል እግል ለትሓለፉ ለእትፋኔ። ግሩም፣ ዲብ ደንጎባመ ደንጎበ ወለድ እንዲኩ ሐቴ ደቂቀት ቅነ በክት ህሌት እግልነ። ከዶር ናይ ኩልያት ሚቱ፣ ደረሰ ናይ ኩልያት ዲብ ዐውተ ናይ እሊ መህረጃን? ደረሰ ናይ ኩልያት እለ ብርካስ ዲብ እሊ ናይ መህረጃናት ናይ ኩልያት ልቡል ሀለ ሰነት ሰነት ለልትጋየስ፣ ሸባባት ወማሕበር ሸባባት መህረጃን ናይ ኩልያት ለአትጋይስ ዲብ ሰነት ሰነት ክል ናይ መህረጃን ናይ ሳዋማ አተላላይ ናዩ ሰበት ገብእ ብርካስ ዲብ እሊ ምህዞ ወፍጥር እምብሉ ለህሌና ዲብ ኩልያት ፍሬ ሰበት ለህይብ ሀላ ወለሔሰ ሰበት ልትቀየም ሀላ። እሊ ዲቡ ዝያድ እግል ልሽቀውቱ ለመጸባር ናይና ወህቶም ዝያደ ሰበት ዳርሳም ቶም ወለድራሰ ሰበት ለቴክኖሎጂ ወለዕልም ሰበት ህቶም ጻውረም ሀለው። ለአድምዖት ናይ ለሜርሐት ናይ እሊ በርናምጅ እሊ ህቶም ቶም ዲበ ክምሰሉ ኩልያት ምስል ሳዋቶም ዲብ አቅሊም ናይ ሳዋቶም ከመሻርኪን ሌጠ እንዴ ኢገብኦ መትከብቲን ናይ ላመ መህረጃን ሰበቶም ዲብ ሳዋ ለሀለ ነሻጣት ምስለ መርከዝ ናይ ተዕሊም እንዴ ተዓወነው ሸቁ ዲቡ ሀለው ወህቶም ለተረት ናዮም ብልካስ ዲበ ናይ ምህዞ ወፍጥር እምብሉ ለህሌና ወምህዞ ወሰናዓት ልምብሉ ዲቡ ለተረት ናይላ ዲብ ኩልያት ለህለው ሸባብ እሊ በርናምጃት ናይ ሕፍዝ ሀላ ናይ ደርስ እሊ ናይ ሕፍዝ ናይ ወረቀት ቀርብ ሀላ እሊ ለበዝሐ ክፋሉ እግል ጠለበት ናይ ኩልያት ህዩብ ሀላ። ምስል እሎም ምን ካርጅ ለመጡ ሸባብ ዲብ ምርሐት ናዮም ዲብ ምስል ቱሪዝም ናዮም ለልትጻበጥ ምስሎም ለሸቁል ሀለው ደረሰ ናይ ኩልያት ቶም፣ ምን ኩልያት ለመጠው ደረሳቶም ከዲብ እሊ ዝያድ አካን ሀይቡ ሰበት ሀላ፣ ህቶም ለናዮም ክፋል እብል እግል ልሸቄ ቱ በህለት። ግሩም፣ ንሐምደካ፣ መስኡል ሽኡን ሲያሲ ወተንዚሚ ዲብ ፈርዕ ማሕበር ወጠን ሸባባት ወደረሰ ኤሪትርያ እት አቅሊም ዐንሰባ ሻብ አኑር ሁማድ፣ እብ ስሜትና ወእብ ስሜት ኩሎም መተቅብለትና ንሐምደካ ወሽክረን። ወኢንሻላ ሳምናይ መህረጃን ዕዉት መህረጃን ገብእ ወፍሬሁ ለርኤና። አናመ ሐመደኩም፣ ሽክረን። መርሐባ። ሐይሳም መተቅብለትና እግል ዮም ምዕል ዱሉይ እግልኩም ለዐለ በርናምጅ ቴራብ ዲብ እለ ታምም ሀላ። ሳምን ሓሪት እብ ብዕድ ምን አርእስ እሊ በርናምጅ እሊ እግል ንምጸኩም ቱ። እስከ ደሐን ወሰላመት እግል ክልኢነ ዲብ እንብል ንሳረሕ ምንኩም።